ହାଇ ଫ୍ରେଣ୍ଡ, ନମସ୍କାର, ଜୟ ଜଗନ୍ନାଥ। କେମିତି ଅଛନ୍ତି ସମସ୍ତେ? ଭଲରେ ଥାନ୍ତୁ ସମସ୍ତେ। ଆଶା କରୁଛି ଆପଣମାନେ ସମସ୍ତେ ଭଲରେ ଥିବେ। ମୁଁ ବି ଭଲରେ ଅଛି। ଚାଲନ୍ତୁ, ଆଜିର ବ୍ଲଗ୍ଟିକୁ ଷ୍ଟାର୍ଟ କରିବା। ମୋର ଆଜି ଫାଷ୍ଟ ବ୍ଲଗ୍। ଆପଣମାନେ ମୋତେ ଭଲ ପାଇବା ଏବଂ ଆଶୀର୍ବାଦ ଦେଲେ ମୁଁ ନିଶ୍ଚୟ ବ୍ଲଗ୍ଟିକୁ ଆଗକୁ ନେଇପାରିବି। ଚାଲନ୍ତୁ, ଆଜିର ବ୍ଲଗ୍ଟିକୁ ଷ୍ଟାର୍ଟ କରିବା। ଫ୍ରେଣ୍ଡ, ମୁଁ ଏବେ ପୁରା ରେଡ଼ି ହେଇସାରିଛି ଆଉ ପ୍ରବଳ ଝାଳ ବୁଡ଼ୁଛି, ଯେହେତୁ ପୁରା ଗରମ ଖରା ପାଗ। ଆଜି ବାସନ୍ତୀ ପୂଜା, ସେଥିପାଇଁ ମୁଁ ବାହାର କରିଛି। ତ ମୁଁ ରେଡ଼ି ହେଇସାରିଛି। ଚାଲନ୍ତୁ, ବାସନ୍ତୀ ପୂଜା ଯେଉଁଠି ହେଉଛି ଦେଖିବା। ଚାଲନ୍ତୁ। वीणा तम्बुरु रागकष्टप्रणवु घण्टारु तालका च वंशी ध्वनि। एते वाद्यगुणा सर्वैः कुर्वन्तु नो मङ्गले। ओम ध्येयाम सदा मङ्गले। ओम नमः भगवते वासुदेवाय। ओम नमः श्रीराम पुरुषोत्तम नरहरि नारायण रक्षक श्रीनाथ करुणानिधि कुटिपति जीवेश्वर माधव कंसारी धनुजान्त हरि जगत प्राणाधिपौ केशव श्रीनाथ भजेन्द्र मुक्तनकरी कुर्वन्तु नो मङ्गलाय। ओम ध्येयाम सदा मङ्गलाय। ओम नमः मङ्गलं भगवान् विष्णु मङ्गलं मधुसूदन मङ्गलं पुण्डरीकाक्ष मङ्गलं गरुडध्वज। ओम माधव माधव विष्णु माधव माधव स्मरन्ति साधारितं सर्वकार्येषु माधव। ଗୋଟୁଛି। ଆଉ କିସ କହୁଛି? ନମ ଚନ୍ଦନ ବନ୍ଦିତ ନିତ୍ୟ ଘର୍ଷଣେ ପାପନାଶନ ଆପଦା ଧରତି ନିତ୍ୟ ଲକ୍ଷ୍ମୀ ବସତୁ ସର୍ବଦା। ଜୁରେଇକି ଶୁଙ୍ଘି ନେଇ ପକେଇ ଦିଅ। ସାମ୍ନାର ଅଇଁଠା ଜଳଟା ପକେଇବ। ହାତ ଦେଖି ଡାହାଣ ହାତ। ଖାଲି ଡାହାଣ ହାତ, ପାଣି ପଡ଼ିବନି। ଡାହାଣ ହାତ। କଥା ନା କହି 50। ନମ ମଙ୍ଗଳ ଭଗବାନ ବିଷ୍ଣୁ ମଙ୍ଗଳ ମଧୁ ସୂଦନ ମଙ୍ଗଳ ପୁଣ୍ଡରୀ କାକ୍ଷ ମଙ୍ଗଳ ଗରୁଡ଼ ଧ୍ୱଜ। ମାଧବ ମାଧବ ବିଷ୍ଣୁ ମାଧବ ମାଧବ ହରି ସ୍ମରନ୍ତି ସାଧବ ସର୍ବକାର୍ଯ୍ୟେ ସୁମାଧବ। ନମ ବିଷ୍ଣୁ ନମ ବିଷ୍ଣୁ ନମ ବିଷ୍ଣୁ ନମ। ସଦ୍ୟୁ ପାତକ ବିନାଶନ୍ତି ସୂକ୍ଷଦା ମୋକ୍ଷଦା ଗଙ୍ଗା ଗଙ୍ଗୈବ ପରମାଙ୍ଗତି। ନମ ନମ ବିଷ୍ଣୁ ନମ। ଶୁକ୍ଲାମ୍ବର ଧରମ ବିଷ୍ଣୁ ଶଶିବର୍ଣ୍ଣ ଚତୁର୍ଭୁଜ ପ୍ରସନ୍ନ ବଦନ ଧ୍ୟାୟେ ସର୍ବବିଘ୍ନ ପ୍ରଶାନ୍ତୟେ ସ୍ମୃତି সকল কল্যাণ ভাজন যত্র জায়তে পুরুষ সমজং নিত্যং ব্রজামি শরণং হরি। শঙ্খচক্র গদাপাণি দ্বারকা দৃঢ়য়াসুত গোবিন্দ পুণ্ডরীকাক্ষং রক্ষমাং শরণাঙ্গত। নমা বিষ্ণু নমা ବିଷ୍ଣୁ ନମ ବିଷ୍ଣୁ। ତିନିଥର ଲାଗିବ। ହାତ ଦେଖିବ, ଦି ହାତ ଦେଖିବ, ହାତ ଯୋଡ଼ି ବସିବ। ଓଁ ଓଁ ଆପୁହେ ସମର ଭବ ସ୍ଥାନ ରୁଜୁଧାତନୁ ମୟୂରଣାୟ ଚକ୍ଷୁ ସଜୀବ ଶିବ ରସ ତସ୍ୟ ଭାଗ ଦେହନ ଔଷଧି ମାତରಂ ଯସ୍ମାରଂ ମାନବ ଯସ୍ୟ ଖ୍ୟାୟ ନଥବା ପୁରୁଷ ଭାଜନ। ଓଁ ପାପ ହଂ ପାପ କର୍ମ ହଂ ଗୁଣ୍ଡିଆ ଗୁଣ୍ଡିଆ କାଠ ଚାପି ଗୁଣ୍ଡିଆ ଗୁଣ୍ଡିଆ କାଠ ଚାପି ଦିଅ, ନା ଉପରୁ ଉଡ଼ିଆ ଜଳିବ। ଅପବିତ୍ର ଅପବିତ୍ର ବାସବ। ଆହୁରି ଚାପି ଦିଅ। ଯସ୍ମରେ ଦେନ ଆଉ ଦେଖିତେ ହବନି ସେଟା ଦୁଶ୍ମନ ଦୁଶ୍ମନ। ଧର୍ମାଣି ଧର୍ମ କର୍ଜାଣି ଶୁଭାନି ଶୁଭାନି ଚ ଜନ୍ମ ଦୋଷ କୃତ ପାପାନି ନାଶୟତୁ ସର୍ବ ନମୋ ହରି ହରି ନମୋ ଗଙ୍ଗା ନମୋ ଗଙ୍ଗା ନମୋ ଗଙ୍ଗା। ଜାକି ଦିଅ। ଓଦେ ନମ ଗୋପୀୟ ଚ ଯମୁନେଶୈବ ଗୋଦାବରୀ ସରସ୍ୱତୀ ନର୍ମଦେ ସିନ୍ଧୁ କାବେରୀ ଜଳେସ୍ମିନ୍ ସନ୍ନିଧିଂ କୁରୁକ୍ଷେତ୍ର ଗୟା ପ୍ରଭାସ ପୁଷ୍କରାଣି ଚ ଏତାନି ପୁଣ୍ୟତୀର୍ଥାନି ଅର୍ଘ୍ୟପାତ୍ରେ କରୋମ୍ୟହଂ। ନମ ହରିହ୍ୟା ହରିହୋ ନମୋ ଗଙ୍ଗା ନମୋ ଗଙ୍ଗା ନମୋ ଗଙ୍ଗା। ବାମ ହାତ ଦେଖନ୍ତୁ, ଦିଟା ଆଙ୍ଗୁଳି, ତିନିଟା ଆଙ୍ଗୁଳି ମୁଡ଼ି ଦିଅନ୍ତୁ। ତିନିଟା ଆଙ୍ଗୁଳି ମୁଡ଼ିବ, ଦିଟା ଆଙ୍ଗୁଳି ସିଧା ରହିବ, ମଝି ଆଙ୍ଗୁଳି ବି ସାଙ୍ଗେ। ତାପରେ ରଖନ୍ତୁ। ନମ ବେତାଳାଶ୍ଚ ପିଶାଚାଶ୍ଚ ରାକ୍ଷସାଶ୍ଚ ସରୀସୃପ ଅପ ସର୍ପନ୍ତୁ ତେ ଭୂତା ଯେ ଭୂତା ବିଘ୍ନ କରତା ତେନ ସନ୍ତୁ ଶିବାଗୁୟା। ନମ ଫଟ ନମ ଫଟ ନମ ଫଟ। ଯେ ପଟକୁ ହାତ ଦେଇକି ଫିଙ୍ଗିବେ, ସେ ପଟକୁ ଫିଙ୍ଗିବ। ଇନ୍ଦ୍ରାୟ ନମ। ଅଳ୍ପ ଅଳ୍ପ, ଏତିକି ଏତିକି। ଇନ୍ଦ୍ରାୟ ନମ। ଇନ୍ଦ୍ରାୟ ନମଃ। যমায় নম, বরুণায় নম, কুবেরায় নম, অধুঅনন্তায় নম, ঊর্ধ্বে ব্রহ্মণায় নম, অধুঅনন্তায় নম। ଯାହା ଅଛି ତଳେ ଢାଳି ଦିଅ ସବୁ। ନମ ଫଟ ତିନିଥର କହିବି। ନମ ଫଟ ନମ, ହଁ, ନମ ଫଟ, ନମ ଫଟ, ନମ ଫଟ। उन्नताराधनाधरस्य नीतिपृष्ठाङ्घ्री श्री श्री सार्वभौमनाय त्वामिदं वन्देस्य चन्दनस्यां महापुण्यां पवित्रां पापनाशनापनाहुति नित्यं लक्ष्मीरेव वसतु सर्वदा। गन्धद्वारा धराधरस्य नीतिपृष्ठाङ्घ्री श्री श्री सार्वभौमनाय त्वामिदं वन्देस्य गन्धद्वारा धराधरस्य नीतिपृष्ठाङ्घ्री श्री ईश्वरी सार्वभौमनाय त्वामिदं वन्देस्य गन्धद्वारा धराधरस्य नित्यापृष्ठङ्घ्रीषणि ईश्वरी सर्वभूताय त्वामिगं वन्देश्य गन्धद्वाराधरस्य नित्यपृष्ठाङ्घ्रीषणि श्री सर्वभूताय त्वामिगं वन्देश्य सिन्नुरेव प्रार्थनेषु घनासुवाकगन्धिज्वा वृधासेवारुषुमवाजि काष्ठाभिन्नवरिः क्रीणमाणः। ॐ स्वस्ति न इन्द्रावृतस्वा, स्वस्ति न पूषा विश्ववेदा, स्वस्ति न त्राक्युरिष्टनेमि, स्वस्ति न बृहस्पतिं दधातु। ओम आयुर्गुणसुते स्वयं दशरथे सत्यन्तकुन्दी सुते धर्जो सन्दभवे बलमहदरे शत्रुखे राघवे वैसूर्यो नौसे कुतोस्तुपवने मानं च दुर्योधने विद्यां विघ्नमते ददातु भगवान् कुर्वन् मङ्गलं ध्येयाम सदा मङ्गलम्। ଆତ୍ମାସନେ କମଳାସନେ ଆସନ ତଳେ ରଖନ୍ତୁ। ବାମେ ଗୁରୁଭ୍ୟ ନମଃ। ଗୁରୁଭ୍ୟେ ନମଃ। ପରମ ଗୁରୁଭ୍ୟ ନମଃ। ପରାପର ଗୁରୁଭ୍ୟ ନମଃ। ପରମେଷ୍ଟି ଗୁରୁଭ୍ୟ ନମଃ। ଦକ୍ଷିଣେ ଗଣେଶାୟ ନମଃ। ପଶ୍ଚାତ୍ ପଶ୍ଚାତ୍ ମଥା ଉପରେ ରଖିଦେବ। କ୍ଷେତ୍ରପାଳାୟ ନମଃ। କ୍ଷେତ୍ରପାଳାୟ ନମଃ। ଊର୍ଦ୍ଧ୍ୱେ ଊର୍ଦ୍ଧ୍ୱେ ବ୍ରହ୍ମଣାୟ ନମଃ। ବ୍ରହ୍ମଣାୟ ନମଃ। ଅଧୁ ଅଧୋ ଅନନ୍ତାୟ ନମଃ। ଅନନ୍ତାୟ ନମଃ। ପଶ୍ଚାତ୍ ପଶ୍ଚାତ୍ ପଛପଟକୁ ଫିଙ୍ଗିଦେବେ। ପଶ୍ଚାତ୍ କ୍ଷେତ୍ରପାଳାୟ ନମଃ। କ୍ଷେତ୍ରପାଳାୟ ନମଃ। ହାତ ଯୋଡ଼ିକି ସେ ଫୁଲ ଉପରେ ରଖନ୍ତୁ। ହେଲା। ହୁଁ। ପଦ ନମ ଅଥ ସୁଧି ମନ୍ତ୍ରସ୍ୟ ଶରୀର ଆତ୍ମା ଋଷି ପୁରୁଷ ପ୍ରକୃତି ଛନ୍ଦ ଶ୍ରୀକୁର୍ମା ଦେବତା ପୃଥିବୀ ବୀଜ ଆକାଶ ଶକ୍ତି ଅନ୍ତରିକ୍ଷ ତିଳକଂ ମମ ଆସନ ସୁଧ୍ୟାର୍ଥି ବିନିଯୁଗ ମମ ଉଥିତୟା ଧୃତାରୁକା ଦେବୀ ବିଷ୍ଣୁନା ଧୃତା ପଞ୍ଚଧାର ଏବଂ ଦେବୀ ପବିତ୍ର ପୂଜାସନ। ସେସବୁ ଘର ଭିତରେ ରୁହେ କେମିତି ଡଲ ତାହେଲେ ତ ସିଝି ଯାଏ ନା। ମୁଁ 2 ସେକେଣ୍ଡ ଗଲେ ପାଗଳାର ଲାଗେ ମୋତେ। ନମ ଆୟୁର୍ଦେହି ଯଶୁଦେହି ଶ୍ରୀମଦେହି ତ୍ୱମେବ ଚ ପୁତ୍ରାନ୍ ପୌତ୍ରାନ୍ ପପୁତ୍ରଂ ଚ ଦେହି ମେ ଗଣନାୟକ। ନମ ଅଯୋଧ୍ୟା ମଥୁରାମାୟା କାଶୀକାଞ୍ଚି ଅବନ୍ତିକା ହରିଦ୍ୱାର ପ୍ରତିଷ୍ଠୈବ ସପ୍ତତେ ମୁଖ୍ୟଦାୟକା। ନମ ଅଦ୍ୟ ପୂର୍ଣ୍ଣହନି ବିଶିଷ୍ଟ ଭାରତ ଭୂପ୍ରଦେଶେ ଅଦ୍ୟ ବୈଶାଖ ମାସେ ଶୁକ୍ଳପକ୍ଷେ ଶୁକ୍ଳ ନବମ୍ୟାಂ ତିଥौ ନମ ବୃହସ୍ପତି ବାସରେ ଯଥାସ୍ଥାନ ଅବସ୍ଥିତେଷୁ ଭୂମାଦି ଗ୍ରହକରଣ ଯୁଗଲଗ୍ନ ମୁହୂର୍ତ୍ତକା କାଂଶକେଷୁ ବାସନ୍ତିକ ପୂଜା କର୍ମଣେ ଏବଂ ଭାଜା ସରିଯାଇଛି ହଁ କି? ପୁଷ୍ପାଞ୍ଜନ। ପୁଷ୍ପାଞ୍ଜନ ପୁତ୍ର ଶ୍ରୀ ବାଛାବ ଏଇଠି ତ। ହଁ, ନହେଲେ ତା ଭିତରେ ବସି ହେବନି। ପ୍ରଣବରାମ ଭୂତି ସଦସ୍ୟ ଏବଂ ଯଥାସ୍ଥାନ ଅବସ୍ଥିତେଷୁ ଭୂମାଦି ଗ୍ରହକରଣ ଯୁଗଲଗ୍ନ ମୁହୂର୍ତ୍ତକା ହଁ କି, ଭାଜିଲେ କି? ଗୁଣବିଧି ବିଶେଷଣ ନା, ଆଉ କିଏ ଥିଲା, ମୁଁ ଚିହ୍ନି ନାହିଁ। ଗଣେଶ ପଞ୍ଚଦେବତା ପୂଜା କର୍ମଣେ ଲକ୍ଷ୍ମୀ ଦେବୀ ଏତତ୍ ସମ୍ପ୍ରଦାୟ ଶାନ୍ତି ଦେବୀ ପୂଜା କର୍ମଣେ ଉପଚାର ପୂଜା କର୍ମଣେ ଚଣ୍ଡୀପାଠ ସହିତେନ ଏତତ୍ ସମ୍ପ୍ରଦାୟ ଯତ୍କିଞ୍ଚିତ୍ ଗୀତା ସହିତେନ ଇମେ ପୂର୍ଣ୍ଣପୁଷ୍ପେ ସଂକଳ୍ପବାନ କରିଷ୍ୟେ। ଟିକେ ପାଣି ନିଜ ଲମ୍ବା ପୁଷ୍ପ ଅଛି। ବାମ ହାତ, ବାମ ହାତ। ଏଟା ରଖିଦିଅ, ରଖିଦିଅ। ବାମ ହାତ, ଡାହାଣ ହାତ ଦିଅ। ନମ ଆୟୁର୍ଦେହି ଯଶୁଦେହି ଶ୍ରୀୟଂ ତ୍ୱମେବ ଚ ପୁତ୍ରଂ ପୌତ୍ରଂ ପୌତ୍ରଂ ଚ ଦେହି ମେ ଗଣନାୟକ। ନମ। अयोध्या मथुरामाया काशीकाञ्ची अवन्तिका हरिद्वार गतिश्चैव सप्तते मुखदायक नम अद्य पुण्यहनि विशिष्ट भारत भूप्रदेशे अद्य वैशाखमासे एवं शुक्लपक्षे शुक्ल नवम्यां तिथौ एवं यथास्थान उपस्थितेषु भूमादि ग्रहकरण योगलग्न मुहूर्तकाल तांसकेषु गुणविधि विशेषण विशेषताया पुण्यतिथौ मां वासन्तिको पूजा कर्मणि एतत् होम सहितेन ବେଲପତ୍ର 108 ପଡ଼ିବ କି ନା ପଡ଼େନି? ହୋମକୁଣ୍ଡେନ ଏତ ସମ୍ପ୍ରଦାୟ ସଂକଳ୍ପ ମା କରିଷ୍ୟେ। କରିଷ୍ୟେ। ବସିଦେ। ଆମର 108ଟା ପଡେ, ପୁରା ଗଣତି କରିକି ଦିଆ ହବ। 108 ପଡ଼ିବ, 28ଟା ପଡ଼ିବ। ଯାହା ଯେତିକି। ନାଇଁ, ଆମର 108ଟା ପଡ଼ିବ। 108 ପାଇଁ ଘିଅ ଯଦି ହବ ତ ପକେଇବ। ସେଇ ଫୁଲ ବୁଡ଼ିବ, ଫୁଲ ବୁଡ଼ିବ, ବେଲପତ୍ରରେ ଫୁଲ। ମୁଁ ସେ କଥା କହୁନି, ଆପଣ ଏତିକି ଦେଇଛନ୍ତି, ମୁଁ ଏତିକିରେ ମେକଅପ୍ କରିଦେବି। କିନ୍ତୁ ଫୁଲ ବୁଡ଼ିବା, ବୁଡ଼ିକିରି ପକେଇବା କଥା। ତେଣୁ ଟିକେ ପତ୍ର ଫାଣିଆ ରହିବନି। ୟାରି ଉପରେ ଫିଙ୍ଗିଦେବ। ଦିଟା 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 ଦିଟା। ବହୁତ ଷଷ୍ଠୀ ନ ଇନ୍ଦ୍ର ବୁଦ୍ଧସଭା ଷଷ୍ଠୀ ନ ଉଷା ବିଶ୍ୱବେଦା ଷଷ୍ଠୀ ନ ପ୍ରାଚ୍ୟୁ ରିଷ୍ଟନେମି ଷଷ୍ଠୀ ନ ବୃହସ୍ପତି ଦଧାତୁ। ନମ ଷଷ୍ଠୀ, ନମ ଷଷ୍ଠୀ, ନମ ଷଷ୍ଠୀ। ଷଷ୍ଠୀ। ଏତେ ଏତେ ଗନ୍ଧପୁଷ୍ପେ ଗୁରୁଭ୍ୟୋ ଆସନ ନମ। ଆସନ। ଏତେ ଏତେ ଗନ୍ଧପୁଷ୍ପେ ଗନ୍ଧପୁଷ୍ପେ ଗୁରୁଭ୍ୟୋ ଗୁରୁଭ୍ୟୋ ପାଦ୍ୟଂ ନମ। ପାଦ୍ୟଂ ନମ। ଏତେ ଏତେ ଗନ୍ଧପୁଷ୍ପେ ଗନ୍ଧପୁଷ୍ପେ ଗୁରୁଭ୍ୟୋ ଗୁରୁଭ୍ୟୋ ଦୀପଂ ନମ। ଦୀପଂ ନମ। ଏତେ ଏତେ ଗନ୍ଧପୁଷ୍ପେ ଗନ୍ଧପୁଷ୍ପେ ଗୁରୁଭ୍ୟୋ ଗୁରୁଭ୍ୟୋ ଅର୍ଘ୍ୟଂ ନମ। ଅର୍ଘ୍ୟଂ ନମ। ଏତେ ଏତେ ଗନ୍ଧପୁଷ୍ପେ ଗନ୍ଧପୁଷ୍ପେ ଗୁରୁଭ୍ୟୋ ଗୁରୁଭ୍ୟୋ ଧୂପଂ ନମ। ଧୂପଂ ନମ। ସର୍ବା ସର୍ବ ତାହାରି ଉପରେ ସବୁ ଦବ। ହଁ, ଏଇ ଉପରେ। ତାହାରି ଉପରେ ହଁ, ବାସ୍। ଏତ ଏତ ସମ୍ପ୍ରଦାୟ ସମ୍ପ୍ରଦାୟ ଅକ୍ଷତ ଅକ୍ଷତ ଗୁରୁ ଗୁରୁ ପାଦୁକାଭ୍ୟୋ ନମଃ। ପାଦୁକାଭ୍ୟୋ ଆଚମନ୍ୟ ଆଚମନ୍ୟ ନୈବେଦ୍ୟ ନୈବେଦ୍ୟ ଗୁରୁ ପାଦୁକାଭ୍ୟୋ ନମଃ। ପାଦୁକାଭ୍ୟୋ ନମଃ। ରଖିଦେ। ବନସ୍ପତି ବନସ୍ପତି ରସୋଦିକୁ ରସୋଦିକୁ ବନ୍ଧାଢ୍ୟା ବନ୍ଧାଢ୍ୟା ସୁରଭୋଜନ ସୁରଭୋଜନ ଆଭ୍ୟୋ ଆଭ୍ୟୋ ସର୍ବଦେବନା ସର୍ବଦେବନା ଭୋଗୟା ଭୋଗୟା ପ୍ରତିପୂଜ୍ୟତା। ପ୍ରତିପୂଜ୍ୟତା। ମାରି ଦିଅନ୍ତୁ ସେଠି। କେଇଠି ମାରିବେ ସେଠି। ପୌତ୍ର ପୌତ୍ରେଞ୍ଚ ଦେହିମେ ଗଣନାୟକ ନମ। ଅଯୋଧ୍ୟା ମଥୁରାମାୟା କାଶୀଗଞ୍ଜି ଅବନ୍ତିକା ହରିଦ୍ୱାର ପ୍ରତିଷ୍ଠାୟ ସପ୍ତତି ମୁଖ୍ୟନାୟକ ନମ। ଅଦ୍ୟ ପୂର୍ଣ୍ଣହାନି ବିଶିଷ୍ଟ ଭାରତ ଭୂପ୍ରକୃତି ଅନ୍ୟାନ୍ୟ ଭୂଦ୍ରଶ୍ରୀ ପୁଷ୍ପାଞ୍ଜନା ଭୂଦ୍ରଶ୍ରୀ ପ୍ରଣବ ନାମ ଭୂତି ଭୂତସ୍ୟ ମମ ଯଜମାନସ୍ୟ ଏତତ୍ ବାସନ୍ଦିକ ପୂଜା କର୍ମଣି ବିଷ୍ଣୁ ପୂଜା କର୍ମଣି ଏତତ୍ ସମ୍ପ୍ରଦାୟ ପୂର୍ଣ୍ଣା ପୂର୍ଣ୍ଣସ୍ୟ ପୂର୍ଣ୍ଣମାଦାୟ ପୂର୍ଣ୍ଣମେବ ବଶିଷ୍ୟତି। ପୂର୍ଣ୍ଣାୟ ସ୍ୱାହା ଇଦଂ ପୂର୍ଣ୍ଣାୟ, ପୂର୍ଣ୍ଣାୟ ସ୍ୱାହା ଇଦଂ ପୂର୍ଣ୍ଣାୟ, ପୂର୍ଣ୍ଣାୟ ସ୍ୱାହା ଇଦଂ ପୂର୍ଣ୍ଣାୟ, ପୂର୍ଣ୍ଣାୟ ସ୍ୱାହା ଇଦଂ ପୂର୍ଣ୍ଣାୟ। ଓಂ ଶ୍ରୀକୁମାରାୟ ସ୍ୱାହା ଇଦଂ ଶ୍ରୀକୁମାରାୟ, ଓಂ ଶ୍ରୀକୁମାରାୟ ସ୍ୱାହା ଇଦଂ ଶ୍ରୀକୁମାରାୟ, ଓಂ ଶ୍ରୀକୁମାରାୟ ସ୍ୱାହା ଇଦଂ ଶ୍ରୀକୁମାରାୟ। ଏଟା ନିଅ ତ। ଏକା ଥରେ ନା ଢାଳିବ, ଖାଇବ। ଆସନ ଛାଡ଼ିଦିଅ, ଆସନ ଛାଡ଼ିଦିଅ। ଦିଅ ମାଳ ନା, ସେଟା କାହାର? ମୋର ତ ଆପଣ ଦିଅ। ଏକାଥରେ ଢାଳିବି? ହଁ, ଏକାଥରେ ଢାଳିବ, ଆସନ ଛାଡ଼ିଦିଅ। ଆସନ କହିକି ଢାଳିବ। ଅଶ୍ୱିନୀ କୁମାରାୟ। କମ୍, ଅଳ୍ପ ଅଳ୍ପ ନା? ନା, ଏକାଥରେ ସବୁ। ଅଶ୍ୱିନୀ କୁମାରାୟ ସ୍ୱାହା ଇଦଂ ଅଶ୍ୱିନୀ କୁମାରାୟ, ଅଶ୍ୱିନୀ କୁମାରାୟ ସ୍ୱାହା ଇଦଂ ଅଶ୍ୱିନୀ କୁମାରାୟ। ଝାଡ଼ିବନି। ଅଶ୍ୱିନୀ କୁମାରାୟ ସ୍ୱାହା ଇଦଂ ଅଶ୍ୱିନୀ କୁମାରାୟ, ଅଶ୍ୱିନୀ କୁମାରାୟ। ଇହୋ ମେ ସନ୍ତୁଷ୍ଟା ଭବ, ଅସ୍ମାକଂ ବରଦୋ ଭବ, ମମ ଯଜମାନସ୍ୟ ମଙ୍ଗଳଂ। ଓಂ ଭୂ ସ୍ୱାହା ଇଦଂ ଅଶ୍ୱିନୀ କୁମାରାୟ, ସ୍ୱ ସ୍ୱାହା ଇଦଂ ଅଶ୍ୱିନୀ କୁମାରାୟ, ଭୁବ ସ୍ୱାହା ଇଦଂ ଅଶ୍ୱିନୀ କୁମାରାୟ, ଭୂର୍ଭୁବ ସ୍ୱ ସ୍ୱାହା ଇଦଂ ଅଶ୍ୱିନୀ କୁମାରାୟ। ଡାକି। ଦେଖିଲେ ଆପଣମାନେ, ସେଠି ପୂଜା ହେଉଥିଲା। ମୁଁ ଏବେ ଟିକେ ଘରକୁ ଆସିଛି। ମୁଁ ମାନେ ଅତ୍ୟଧିକ ଗରମରୁ ମାନେ ପୁରା ଆଖପକା ଲାଗୁଛି, ସେଥିପାଇଁ ଘରକୁ ଆସିଛି, ଫ୍ୟାନ୍ରେ ବସିଛି। ଫ୍ୟାନ୍ ପୁଣି ବସି ସାରିଲା ପରେ ଯିବି, ପୂଜା ହେଉଛି, ପୁଷ୍ପାଞ୍ଜଳି ଏକା ଦେବି। ରହୁଛି, ଟାଟା, ନମସ୍କାର, ଜୟ ଜଗନ୍ନାଥ। ଆପଣମାନେ ଏ ଭିଡ଼ିଓଟିକୁ ଅଧିକ ମାତ୍ରାରେ ଲାଇକ୍, ସେୟାର, ସବସ୍କ୍ରାଇବ୍ କରନ୍ତୁ ଆଉ ବହୁତ ମାତ୍ରାରେ ସେୟାର କରନ୍ତୁ ଯଦି ଭିଡ଼ିଓଟି ଭଲ ଲାଗିଥିବ। ନେକ୍ସଟ ବ୍ଲଗ୍ରେ ଆସିମି। ଜୟ ଜଗନ୍ନାଥ, ରହୁଛି ସାଙ୍ଗମାନେ।